Chau sakhan hpindap. Shawng kaw bawm gaw, shawt tai bawm gaw n nga na hkra. Dai dan e ga talawk achyaw hkang hkang hkan hkum kabye mi wa. Na le hkying 6 7 mani 15 wa kapti da se hkra nga. Kai gaw အလံတောင် မဖြုတ်တော့ဘူးနော်။ Ka le mi shim yan da yu la. Oh. Wudang kawng, wudang kawng, wudang kawng kaw hkre na. Di gaw e, လဝက တပ်ကုန်းမှာပဲ နေရနော်။ ဘယ်နေရာနေနေ ဒီလိုမျိုးနေရာမှာပဲ လိုက်နေရ။ မောတာ။ ကဲ နင် ဦးထုပ် လက်ဆောင်ရတော့ပြီ။ ပတံဒီ ပတံဒီ။ စန်ဒီအောင်ကြီး အဲ့မှာ အိပ်လား။ ဟိုရွာကို ကျော်ဖားလို့ ကျော်ဘော်အိတ် လက်ဆောင်ပေးလိုက်။ ကျော်ဘော်အိတ်တစ်ကလေးရှိတယ်။ ဟော ဒီကော ဝူတန်ကောင်း။ လက်နက်ကြီးတွေက မရှိတော့ဘူးနော်။ ဘာမှကို မရှိတာ၊ အကုန်သယ်သွားပြီ။ ငါတို့မှ ခွေးတစ်တောင်းစားရ အကုန်သယ်သွားပြီပါ။ ဟိုနေ စနကဘာကပဲ ရှာရငါနဲ့ ဟိုခဘူးညီတာ မြင်ညီနေ ဟိုမဟာ အဆင်တင်လို့။ Kyaw, shara shagu gaw, shara sin hkrai hkrai, shanhte nawku sin hkrai hkrai bai rai mahtu ma. Sumla myo a dam nga lo, hpyen dap kawng de. လာအောင် ငါအကြံပေးမယ်လို့။ အကြံပေးမယ်လို့ရော။ Oh, aman kan lu, aman kan lu. Ngoi, ngoi, gadi ya nga jam jaw na hpawng mat ma byin che.